ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆଜ୍ଞା, ଯାହା ଲେଖିଅଛ ତୁମେ ହୋ, ତାହା ପଢୁଅଛୁ ଆମେ। ଭୁଲ ଥିଲେ କ୍ଷମା କରବ ଆଜ୍ଞା, ରାଇଟ ହେଲେ ପ୍ୟାର କରବ। ମଣିଷ ମଲା ପରେ ଯମ ଦ୍ୱାରରେ ପାପ ପୁଣ୍ୟର ହିସାବରେ ସମାନ ହୋଇ ରାମ ନାମ ଧରି, କୃଷ୍ଣ ନାମ ଧରି, କେଉଁ ନାମ ଧରି ବୈକୁଣ୍ଠ ଧାମ ଗଲା, ସେ ମନୁଷ୍ୟ କିଏ ଏବଂ କେତେ ପାପ କଲା ଏବଂ ପୁଣ୍ୟ କେତେ କଲା? ଶୁଣ, ଏ ପିଲା, ମୁଇଁ ପ୍ରଶ୍ନ ଶୁଣି ଶୁଣି ଉତ୍ତର ଦେଇ ଦଉଛେଁ। ହଁ, ହଁ। ଆଉ ସବୁ କଥା ମୁଇଁ ଗୀତ୍ ନେ କହୁଥିମି ବୋଇଲେ ଆର୍ 4 ଘଣ୍ଟା କଲେ ବି ମତେ ନାଇଁ ସରେ। ହଁ, ହଁ। ସବୁ କଥା ମୁଇଁ କଥା କଥାରେ ବି କହିଦେବି। ଟିକେ ଟିକେ ହଁ, ଧର ଏନ୍ତା ବଟକେ ଧର, ଗୁଟେ ପରେ ଗୁଟେ। ଟିକେ ଟିକେ ବାବା, ଏଇଟା। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣା କର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପଥର? ପ୍ରଭୁ, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣା କର। ଇ ମରା ମରା ଜପୁଥିଲ ପଶୁ ରତ୍ନାକର, ତାଟାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ଦସ୍ୟୁ ରତ୍ନାକର ଗୁଟେ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ପାପୀ ଥିଲେ। ପାପୀ ଥିଲା। କେତେ ପାପ କରିଥିଲେ ଜାଣିଛ? କେତେ ପାପ? ତାଙ୍କର ରାଜ୍ୟକେ ଯେନ୍ ମାନେ ଯିବେ, ହଁ, ହଁ। ତାଙ୍କୁ ସାଙ୍ଗେ ସାଙ୍ଗେ ଲୁଟ ମାର କରି କରି ଆଣିକରି ତାଙ୍କୁ ମାରି କରି ଏନ୍ତା ଶବ ମାନକେ ନେଇକରି ପୋତି ଦଉଥିଲେ। ଦସ୍ୟୁ ରତ୍ନାକର ହେତେ ପାପ କରିଥିଲା। ହଁ, ହଁ। ତ ଇ ପାପରୁ ମୁଇଁ କେନ୍ତା ମୁକ୍ତି ହେବି? ହଁ, ହଁ। ଯମ ଲୋକରୁ ମୁଇଁ କେନ୍ତା ବଞ୍ଚିତ ହେବି? ହଁ, ହଁ। ବୋଇଲେ ଆଉ ଦିନେ ଆମର୍ ଭାଷାରେ ଶବକେ କାଁ ବୋଲସନ୍ ଜାଣିଛ? କାଣା କହେସନ୍? ମଢ଼ା ବୋଲସନ୍, ମଢ଼ା। ମଢ଼ା କହେସନ୍ କି? ହଁ, ହଁ। ମଢ଼ା, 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 ମରା, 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 ମରା କହେତେ କହେତେ ମରା ଶବ୍ଦଟା ରାମ, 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 ରାମ ଶବ୍ଦ ହେଇଗଲା। ହେଇଗଲା, ହେଇଗଲା। ଇ ରାମ ନାମକେ ଜପି କରି ଦିନେ ଦସ୍ୟୁ ରତ୍ନାକର ବାଲ୍ମୀକି ଋଷି ହେଇଗଲେ। ହେଇଗଲେ। ଆଉ ସେ ବାଲ୍ମୀକି ଋଷି ଦିନେ ରାମାୟଣ ଗ୍ରନ୍ଥ ଲେଖିଥିଲେ। ଲେଖିଥିଲେ। ଆଉ ସେ ବୈକୁଣ୍ଠ ଯାଇଥିଲେ। ବୈକୁଣ୍ଠ ବି ଯାଇଥିଲେ। କୃଷ୍ଣ ନାମ ଧରି କରି ନିଜେ ଯୁଧିଷ୍ଠିର ବୈକୁଣ୍ଠ ଯାଇଥିଲେ ଆଜ୍ଞା। ବୈକୁଣ୍ଠ ଯାଇଥିଲେ। ଗୋଟେ ଦିନ କଥା କାଣା ହେଲା କି ଭୀମ ବୋଇଲା, ମୁଇଁ ସବୁବେଲେ ହେଲେ କୃଷ୍ଣ ନାମକେ ଧରୁଛେଁ ଯେ ଏକ ଦିନ ଟ୍ରାଏଲ କରବି। ଆଜ୍ଞା, ଖରାପ ନି ଭାବେ, ଝାଡ଼ା ଦୁଇ ନମ୍ବର, ମୁଇଁ ଏକ ଦିନ ଝାଡ଼ା ବସଲା ବେଲେ କୃଷ୍ଣ ନାମ ନି ଧରେ ହୋ, ଜାଣା ହେଲେ ହୋ ପଛେ ବୋଇଲେ। ଭଗବାନର ମାୟା ପୁତା, ଯଉଛେ, ଯଉଛେ ଭୀମ ଯେ ତ ଚାହାର ଗଛ ଯେନ୍ତା ଚାହାର ପାଚି ନିଛେ କେତେ ନି କେତେ। ଚାହାରକେ ଭୀମ ଖେଇଦେଲା, ଖେଇଦେଲା ତ ଝାଡ଼ା ତାର ବନ୍ଦ ଚୋକ୍ ହେଇଗଲା। ହେ ପ୍ରଭୁ କୃଷ୍ଣ ବୋଇଲା, ହେ ବେଲେ ପ୍ରଭୁଙ୍କର ନାମକେ ଧରି କରି ଯୁଧିଷ୍ଠିର ଯାଇଛନ୍। ବୈକୁଣ୍ଠକେ। କୃଷ୍ଣ ନାମ ଧରି କରି ଯୁଧିଷ୍ଠିର ଗଲେ। ଭଗବାନଙ୍କର ନାମରେ ଏତେ ଶକ୍ତି ଅଛି ଯେ ଭଗବାନଙ୍କର ନାମ ଯଦି ଆମେ ଗାନ କର୍ମା, ନିହାତି ଭାବରେ ଆମକୁ ବୈକୁଣ୍ଠ ପ୍ରାପ୍ତ ହେବା। ହଁ, ହଁ। ଆଉ ଦିନେ ସେଇ ଦସ୍ୟୁ ରତ୍ନାକର ଭଗବାନଙ୍କର ରାମ ନାମ ଗାନ କରି କରି ବୈକୁଣ୍ଠ ପ୍ରାପ୍ତ। ପ୍ରାପ୍ତ ହେଇଛେ। ମୋର ବାପା ମାନେ କେତେ ସୁନ୍ଦର କରି ହଁ, ଚାଲ, ଚାଲ, ଚାଲ। ହି ମରା ମରା ଜପୁଥିଲା ଦସ୍ୟୁ ରତ୍ନାକର, ତାଟାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପଥର? ପ୍ରଭୁ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣା କର। ରଖିଛେ, ତୋର କୁଟିଛେ ମଲି। ଏ ଦାଦା! ଏ ମୁଇଁ ରଖିଛେ, ତୋର କୁଟିଛେ ମଲି, କୁଟିଛେ ମଲି। ନିନିର ଦାଦା ଆଇବେ ବୋଲି ଗୋ ସୁନା ମୋର। ପ୍ରାଣନାଥ ଆଇବେ ବୋଲି ଗୋ ନିନିର ଦାଦା। ସୁନା ମୋର ଆଇବେ ବୋଲି ଗୋ ପ୍ରାଣନାଥ ଆଇବେ ବୋଲି। ଆଗୋ ଗୋ କଷ୍ଟରେ ତୁମେ ରହୁଛ, ମନ କଥା ନାଇଁ ଜାଣୁଛ, ନାଇଁ ଜାଣୁଛ। ସୁଖେ କାଟୁଅଛ ଗୋ ଦିନ, ବୃଥା ମୋର ଯୁବା ଯବନ, ଯୁବା ଯବନ। ଇ ମୋର୍ ମୁଟା ଦରପନ ପଡ଼ିଛେ କାନି। ଇ ମୋର୍ ମୁଟା ଦରପନ ପଡ଼ିଛେ କାନି, ପଡ଼ିଛେ ଖାନି। ନିନିର ଦାଦା ଆଇବେ ବୋଲି ଗୋ ସୁନା ମୋର। ପ୍ରାଣନାଥ ଆଇବେ ବୋଲି ଗୋ ନିନିର ଦାଦା ଆଇବେ ବୋଲି। ପ୍ରାଣନାଥ ଆଇବେ ବୋଲି ଗୋ ନିନିର ଦାଦା ଆଇବେ ବୋଲି। ଇଟା ମୋର୍ ଘର ବାଲା ନାଇଁ ସେ। ଏ ତମରଟା ହେ ନା? ନାଇଁ ସେ। ହେ ନା। ମୁଇଁ ଏ ନା ହୋ। ବାଲା ତ ଘର ଦେଖିଛନ୍, ବାଟ ଦେଖିଛନ୍, ଘାଟ ଦେଖିଛନ୍, ଚୁଇଲ ଦେଖିଛନ୍, ଖୁରିଗିନା, ବସନ ବାସନ ସବୁ ଦେଖିଛନ୍। କ୍ଲିୟର ବାପ ଦେ। ଖରି। ସବୁ କ୍ଲିୟର। ଆଚ୍ଛା, ତୁମର ଦାଦା ଯଦି ଅନ୍, ବୋଲେ କଥାଟେ ପଚରାମି। ପଚରା ହୋ। ତୁମର ଦାଦା ତ ଗଉଡ଼ ପିଲା କହେସି। ହଁ। ଗଉଡ଼ ମାନେ କେତେ ପ୍ରକାର ଅଛନ୍, ତୁମର ଦାଦା ଜାଣିଛନ୍ କି? ଯ ପଚରି କରି ଆସବ ଯା। ହଁ। କେତେ ପ୍ରକାର ଗଉଡ଼ ଅଛନ୍ ଜାନସ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଁ, ହଁ। ଛଅ କୋର ଗଉଡ଼ କେ ନଅ କୋର ମଗଧା। ଛଅ କୋର ଗଉଡ଼ କେ ନଅ କୋର ମଗଧା। ମଗଧା। ସତ୍ କଥା। ହଁ। ଏ ବହୁ। ଛଅ କୋର ଗଉଡ଼ କେ ନଅ କୋର ମଗଧା। ତୁମର ଦାଦା। ହଁ। ଆଚ୍ଛା, ଯେ ତୁମେ କେନ୍ ଗଉଡ଼? ଆମେ ନନ୍ଦଗଉଡ଼ ଆସିଛୁ ହୋ। ନନ୍ଦଗଉଡ଼ ଗୋ। ନନ୍ଦଗଉଡ଼ି। ହଁ। ଏ ନନ୍ଦଗଉଡ଼ ପିଲା। ହଁ। ହେ ବାଡ଼ି ଗୁଟେ କାଏଁ ଧରିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଏ ଦାମୁର ଚରାବାର ଲୋକ। ରାତ ବିକାଲେ ବୋଲି ବାଡ଼ି ଗୁଟେ ଧରି ଦେଇଛୁ। ହଁ, ଏଟା କହ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ଆରେ କେନ୍ଦୁବାରି ବୃକ୍ଷ କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣକଦମ ବୃକ୍ଷ ଥିଲାଟି ତହିଁ। ତହିଁ। ଆରେ ତହିଁ କେନ୍ଦୁବାରି ଥିଲା ରେ ସେ। ଆରେ ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଆରେ ଗୋପାଲେ ଗଣ ତାକୁ କାଟି ଆଣିଲେ। ଶ୍ରୀ ସମଲେଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ। ଧୁବ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲାରେ। ଥିଲାରେ ସହି। ନୀତି ଗୋପୀ ମାନେ ସେବା କରନ୍ତି। ସେବା କରନ୍ତି। ଗୋପାଲେ ଗଣେ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଥିଲେ। ହଁ। ଆଚ୍ଛା, ଯେନ୍ କଲା ଧଲା ରଙ୍ଗ ମାରିଛ, ହେଟା କାଇଁ? କଲା ଧଲା? ହଁ। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ଓ, ରାଧା କୃଷ୍ଣ ବି ତୁମର ବାଡ଼ି। କୃଷ୍ଣ ଅଛନ୍। ଆଚ୍ଛା, ହେ ବାଡ଼ିକେ ତୁମେ କାଏଁଥି କାଟି କରି ଆଣିଛ? କାଏଁଥି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ବାଡ଼ି କାଟିଥିନୁ, ଆର୍ ଗୋପାଲ ବିନା ଧରିଥିନୁ। ଶୁଣୁଛ? କେତେ ଲମ୍ବା ଅଛି ବୋଲଛ? ପଥର ଥି ତମର ବାଡ଼ି ପରେ ଦାଦା କାଟିଛ। ହଁ। ଆଚ୍ଛା, କେତେ ଲମ୍ବା କରି କାଟିଥିଲ? କେତେ ଲମ୍ବା ଥିଲା ବୋଲଛ? ଆଙ୍ଗୁଲ ଆଙ୍ଗୁଲ, 90 ଆଙ୍ଗୁଲ ଥିଲା ହୋ। 90 ଆଙ୍ଗୁଲର ବାଡ଼ି ତୁମେ ବାଡ଼ି? ଧରିଛ। ଆଉ ଇ ଯେନ୍ କଲା ଧଲା ରଙ୍ଗ ମାରିଛ? କଲା ଧଲା? ହଁ। ରାଧା ଓ କୃଷ୍ଣ। ବାଡ଼ି ଥି ରାଧା କୃଷ୍ଣ ବି ଅଛେ। ହଁ। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ସମର୍ପିଲେ, ସମର୍ପିଲେ। ଆଗୋ ଗୋଷ୍ଠକୁ ଯିବ ନାଥ ହୋଇବ ଉଛୁର ହୋ, ନାଥ ମୋର, ନାଥ ମୋର। ଖାଇବାଟା ନିନ ଆଜି। ଆଗରୁ ଥିଲା ନା, ଏ ପଥର ତଲିଆ ଥିଲା, ତାର ହେତେ ଲାଗେ। ଘିଚୁଛନ୍। ଏ ମା, ଆସିଛେଁ ମୁଇଁ ଗଡ଼ୁ ପାଏ, ଇ ବୀଣା ଧରି କରି ହୋ। ନାଥ ମୋହର କାଁ ଚାଇଁ କରି, ସୁନା ମୋହର କାଁ ଚାଇଁ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟକୁ ଚୁଟା, ରାନ୍ଧିଛେଁ ଗୋ ଚୁଟକୁ ଚୁଟା। କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ହୋ ନାଥ, ଉଠ ଫଟ୍ କରି, ଚାଲ ଛାଇଁ କରି। ଏ ମା, ଗୋଟେ କାମ କର, ବଡ଼ା ସ୍ୱାଦ ଲାଗଲା ହୋ ଆଜି ଖାନା ବାବୁ। କେନ୍ତି କରି ଦେଲେ ବାବୁ, ମୁଇଁ ଲଡ଼ କରି ଝାଡ଼ଛି ନା। ଚଉଲ, ଚଉଲ ଅଛେ ନା ଗୋ, ଚଉଲ କେ ଖୁଏଇ ଦେନୁ ତ, ଆର୍ ପାଏନ୍ ପିଏଇ ଦେଇଛୁଁ। ଫୁଲବା ନା ପେଟ୍। ଟିକେ ଭିତରେ ଭିତର ଭାତ। ଉଠେ ଉଠା ଟିକେ ଦିଅ। ନାଇଁ ଗନ୍ଦନା ହୋନା। ଯେନ୍ତା ଆସୁଥିବ। ହେନ୍ତା ଯଦି ସୋର ପଡ଼ିଯାଏ, ମେସେଜ କରବ, ମୁଇଁ ପଲେଇ ଆସମି ହୋ। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ତୁମେ ଗୋଗୋଷ୍ଠ ହେବା ଅନ୍ଧାର ମା, ଗୋଗୋଷ୍ଠ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂରୁ ରାଧା ଦେଲେ ବାଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ମାନେ ସେ ଫେରି ଆସଇ। କେତେଟା ଚିଠି ଦେଇଛନ୍ ଯେ ମୁଇଁ ଛନ ଦେଖସି ତାର। ଆତି ଛନ ଦେଖବୁ ଆ। ମୁଇଁ ନାଇଁ ଜାନଲାଟା ଶିଖେଇ ଦେବ ଯେ ମୁଇଁ ଗୁରୁ ବନମି ତମକେ। କଥା ମାନେ ଶିଖିଛନ୍, କେନ୍ତା କଥା ମାନେ ଦେଖୁଛ। କଲାକାରକେ କେନ୍ତା ସ୍ନେହ ଦେସନ୍ ଯେ ସୁର୍ ନାଇଁ ପାଇବାର୍ ତାର୍। ଏ ମହାରାଜ, କହବା ଲୋକ କହୁଛେ ପୁତା, ଯେନ୍ କହୁଛେ ସେ କହୁଛେ ନା କେଁ ଆଜ୍ଞା? ମଦୁଆ ମାନେ ସକାଳ ନୁ ଆଇଲା ବେଲୁ କଲ୍ କଲ୍ ହଉଛନ୍। ଆର୍ ସେମାନେ ପୁରାଣ ଶୁନୁଛନ୍। ସବୁ ପ୍ରଶ୍ନର ଉତ୍ତର ଦେଇକରି ଯିବେ। 2-4 ଘଣ୍ଟା, 4 ବଜା ତକ୍ ମୁଇଁ ରହମି ଲଗେ, ମତେ ମନା ନାଇଁ କରବ ତୁଇ ଯା ବୋଲିକରି। ତମେ ମାନେ ତମର ଗାଁ ଲୋକ ମନା କଲ ବୋଲିକରି ମୁଇଁ ପ୍ରଶ୍ନ ଉତ୍ତର ନାଇଁ କରୁଥି। ଓଇ ବା ତମେ ଲେଲେ ୟାର ଲେଲେ, ମନ ଦୁଃଖ ନାଇଁ କର ପୁତା। ଚେଁ କରୁଛେ ଗୋ। ଧର, ପଢ଼। ଆରମ୍ଭ କନି ମୁଇଁ ଇହାଦେ। ଶ୍ରୀ ହରି। ଟିକେ ସାଇଡ୍ ହୋ, ବେଲେ ମୁଇଁ ଉକିଆ ନା ଟିକେ ଦେଖି ନାଇଁ ପାରେ ରେ ବେଡ଼ି।